ደለት ተሌኩም ነትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ ዮም ምሴት ዱሉይ ለሀላ አክባር እቀርብ እግልኩም። ቀደሜሁ ላኪን ሐብሬ ዒድ አልፈጥር እግል ተህሌ እግልናቱ። ሰርቅ ህላል ወሬሕ ሸዋል 1447 ዮም ምሴት ሰበት ኢተአከደ፣ ፈጅር ከሚስ 19 ማርስ ሰነት 2026 ተማመት ወሬሕ ረመዳን እንዴ ገብአት፣ ዒድ አልፈጥር ሐቆ ፈጅር ጅምዐት 20 ማርስ ክምሰልቱ ነሐብር። ዒድ በኪት ወስዒድ፣ መክተብ እፍታእ ወሽኡን እስላምያ። ከዲብ ርእስ አክባር እግል ንትዐዴ። ፈሪቅ ኮበሪት እግር ኤረትርያ ዲብ ጅግረ ቀደም ተስፍያት ትልህያ ካስ አፍሪቃ ሰነት 2027 ክም ሻርክ ተሐበረ። እት ምዴርየት ሐጋት ረውዳት እብ ጽሑፋት ዐቦት ክምሰል አርአት ሸርሐ። ሳምን መዳርስ ምዴርየት ዐዲ ቀየሕ ተመት። ምዲር ወጠንያይ መርከዝ ድድ እርሃብ አሜሪካ እብ ምራድ ኖሱ ምን ስልጠቱ ክምሰል ከረ ሸርሐ። ሩስያ ወቱርክያ ለለሓብር ከጥ ጋዝ ጠቢዐት ክምሰል ሸቅያ አትአመረያ። ብሪጣንያ እግል ዩክሬን ለትወድያ ሰዳይት ዐስከርየት ክምሰል ተዓብያ ርኢሳ ሸርሐ። ምን አርእስ አክባር ዲብ ተፋሲሉ። ፈሪቅ ኮበሪት እግር ኤረትርያ ዲብ ጅግራ ቀደም ተስፍያት ትልህያታት ካስ አፍሪቃ ሰነት 2027 እግል ልሻርክ ክምሰልቱ ርኢስ ወጠንያይ ፌደሬሽን ኮበሪት እግር ኤረትርያ ወመሕበር ኮበሪት እገር ምፍጋር ጸሓይ አፍሪቅያ በህለት ሲካፋ አሰይድ ጳውሎስ ወልደሃይማኖት ሐበረ። ምስል ዔማት አክባር ቀበት ዐድ ዲበ ወደዩ ምእተመር ሰሐፊ አሰይድ ጳውሎስ፣ መሕበር ኮበሪት እግር አፍሪቀ በህለት ካፍ ኤረትርያ ለብእተን 12 ደውለት ዲብ ትልህያ ተስፍያት ካቲመ እግል ልእተያ እብ አሳስላ አፍገረዩ መምሬሕ፣ ወጠንያይ ፈሪቅ ኮበሪት እግር ኤረትርያ ምስል ወጠንያይ ፈሪቅ ኮበሪት እግር ኢስዋቲኒ ናይ በዲር፣ ስዋዚላንድ ናይ ክልኤ ደርበት ትልህያ ክምሰል ወዴ፣ ወለሰልፋይት ትልህያሁ ዲብ ዮም 25 ማርስ ዲብ ሞሮኮ ክምሰል ትገብእ አፍሀመ። ወጠንያይ ፈሪቅ ኤረትርያ እብ ናይ ቀበት ዐድ ሙደርቢን መዳሊት ወደ ክምሰል ዐለ ለሐበረ አሰይድ ጳውሎስ፣ እሊ መዳሊት እሊ እግል ልትደቀብ እትሊ ወክድ ጎና ወድ መስር መደርብ ሐዲስ እንደ አምጽአ፣ ልታከዩ ለሀላ መዳሊቱ ለአታምም ክምሰል ሀላመ ሸርሐ። እትሊ ወጠንያይ ፈሪቅና እምበላ ዲብ ቀበት ዐድ ለልተለው 12 ነፈሩ፣ ብዕዳም ዲብ ድወል እንግሊዝ፣ መስር፣ ጀርመን፣ ስዊድን ወአውስትራልያ ዲበ ሀለ ሊጋት ለልተለው 14 ኤረትርይን መተልህየት ክምኩም ክምሰል ሀላመ አብርሀ። አተላላይ መሻረከት ወጠንያይ ፈሪቅ ዲብ ለትፈናተ ትልያታት እበ ከስስ ዲበ ሀበየ ሐብሬ ህዬ፣ ዲበ ተሌ አውካድ ዲብ ኩሉ ለልትነዘም ትልህያታት እግል ልሻርክ ክምሰልቱ እንደ ሸርሐ፣ እሊ በርናምጅ እግል ልትዐወት ትከድም ለዐለት መፈውድየት ዓዳት ወርያደት ሐመደ። እት ደንጎበ አሰይድ ጳውሎስ፣ ሸዐብ እሊ ቃይም ለሀላ ወጠንያይ ፈሪቁ እግል ለአትናይት እንደ ትፋነ ክምሰል ልትዐወት መሰእየቱ ሸርሐ። ትልህያታት ካስ አፍሪቃ ሰነት 2027 ድወል ኡጋንዳ፣ ኬንያ ወታንዛንያ እብ ሕበር እግል ልትሐደራሁ ቱ። እት ምዴርየት ሐጋት በቃዐት ወደረጀት ከደማት ተዕሊም እግል ትዕቤ እበ ገብእ ለሀለ ካድም ሕበር፣ አጅህዘት ተዕሊም ወመዓያ ረውዳት እብ ጽሑፋት ዐቦት ክምሰል አርአ መስኡል ተዕሊም እተ ምዴርየት እስታድ እድሪስ ዐብዱ ሸርሐ። እግል ኤሪና ዲበ ለሀበየ ሐብሬ፣ እስታዝ እድሪስ፣ ለበክት ተዕሊም ለኢረክበው ወዓማሮም ስነት ምህሮ ለተመ አጀኒት ዲብ ዐግሎ ተዕሊም እግል ልትሓበሮ እበ ፈግረ ስታት ልትሰርገል ለሀለ በራምጅ፣ ዐደድ ረውዳት ምን 13 ዲብ 38 ክምሰል ዜደ ሐበረ። መሻረከት ደረሳመ እብ መጆቡ ክምሰል ወሰከት ዲብ ለሐብር፣ ምን 946 ደረሳይ ዲብ ሐድ 2600 ክምሰል ትወቀለው አፍሀመ። እብ ረውዳት ለልሐልፎ አጀኒት እብ በቃዐቶም፣ ምነ ረውዳት እንዴ ኢለአቱ ዲብ መአንብታይት ለመጽኦ ደረሰ ለሔሰ ክምሰልቱ ወእብ ፍዕል ልትረአ ክምሰል ሀለ ለሐበረ እስታዝ እድሪስ፣ መጅተማዕ ዲብ ሰርገል በራምጅ ረውዳት ለቀድሙ ዶር እበ ትወቀለት እግል ለአተላልዩ አትፋቀደ። ስካን ዲበ ሀበው ረአይ፣ በቃዐት ተዕሊም ዲብ ብሩር ረይም ወደገጊት እግል ትደመን ገብእ ለሀለ ወቀይ እንዴ ሐመደው፣ መሐገዝ አላት ምህሮ፣ ጭብ ወእብር አፍሱል ሐል እግል ልትባሰር እግሉ ትፋነው። እት ምዴርየት ሐጋት 22 እት ናይ መአንብታይት፣ ምን መአንብታይት እስክ ካልአይት ደረጀት ለለአደርሰ ወ28 ረውደት እተ ክምሰልሁመ 28 ንቃጥ አብደዮት ቅዌት ህለየ። ዲብ ብዕድ ከበር ምን ንትዐዴ፣ ዲብ ምዴርያት አስማጥ ወሐልሐል በራምጅ ምህሮ እግል ዐበዪ ታብዐ ለዐለየ 54 አንስ ዲብ ንቅጠት አስነዳ ምዴርየት አስማጥ እምትሓን ሸሃደት ካልአይት ደረጀት በህለት ማትሪክ ወድየ ህለያ። እለን 12 ፈስል ምህሮሀን ታብዐ ለሓገያ እማት፣ 28 ምን ምዴርየት ሐልሐል ወ26 ህዬ ምን ምዴርየት አስማጥ ተን። ህተን እበ ረክበያሁ በክት ፋርሓት ክምሰልተን እንዴ ሐበረያ፣ ባጽሓተ ለህለያ ደረጀት ምራድ ወመባደረት ሐቆ ሀላ፣ ውላድ ልግበእ ውህዳይ ምን ምህሮ እግል ልክራዕ ክምሰል ኢቀድር ለለርኤ ክምሰልተ ሐበረያ። እትለ ደረጀት እግል ልብጸሐ ለሰደወን አብእስተን ወአፈርዐት ተዕሊም ዲብ ለሐምደ ህዬ፣ ዲብ ኩልያት ለለአተ ንቃጥ እግል ልርከበ ለወጅብ ካድም ወድየ ክምሰል ህለያመ አፍሀመያ። መስኡል ፈሬዕ ተዕሊም ምዴርየት አስማጥ እስታዝ እብራሂም እክድ እብ ጀሀቱ፣ እሊ እግል ሰልፍ ኢነት ዲበ ባካት እግል ሰብ ፈረዕ ላተን አንሳት ለልትሀየብ ለሀለ በክት፣ እግለ አንሳት ለብዕዳትመ ለለአትናይት ክምሰልቱ አፍሀመ። መመቅረሓይለ በርናምጅ እስታዝ መሐመድ ዑስማን እብ ጀሀቱ፣ ለእማት ዲበ ትትሐዘ ደረጀት እግል ልብጽሐ፣ ሰዳይት ወአትናያት ናይ ኩሉ እግል ኢልትፈንተየን ተሐሰበ። ናይ ዮም ዓመት እምትሓን ሸሃደት ካልአይት ደረጀት ማትሪክ ምን ዮም 16 እስክ ዮም 22 ማርስ ዲብ ዐድ ወዲብ ስዑድያ እብ ዓመት ዲብ 17 ንቅጠት ልትሀየብ ክምሰል ሀላ ልትአመር። ዓዳትና፣ ተአምርተ ሰዋልፍና ወህውየትና እበ ትብል ስቅራት ለገብአት ሳምን መዳርስ ምዴርየት ዐዲ ቀየሕ ዲብ ዮም 14 ማርስ ተመት። እሊ 22 መድረሰት ለሻረከየ ዲብ መህረጃን መዳርስ ናይ ርያደት ወዓዳት ጅግረ ለከምከመ ክምሰል ዐላመ ተአመረ። መስኡል ዓዳት፣ ርያደት ወዓፍየት መምህር አማንኤል መልአኬ፣ ክል ሰነት ልትነዘም ለሀለ በራምጅ ውርስ ዓዳት ለለርኤ ወእብ ገሮብ ወዐቅል ለተረደው ፈዳብያም ወመትጃግረት ደረሰ ለልትሌለው እተ መናሰበት ክምሰልቱመ ሸርሐ። መስኡል መዳርስ ምዴርየት ዐዲ ቀየሕ መምህር በየነ ተስፋይ እብ ጀሀቱ፣ መጃላት ርያደት ወዓዳት አህምየቱ ዲብ ሕሳብ እንደ አቴት፣ ምስል አጅናስ ምህሮ ብዕድ ዲብ ልትመሳኔ እግል ልዕቤ ሕስር እግል ልትሀየቡ ዲብ ለአተንቢህ፣ መሻረከት አንሳት እግል ትትወቀል ዶር መጅተማዕ ክምሰል ለአትሐዜ አብርሀ። ዲብ ደንጎባ ዲብ ክሉ ወራታት ለተዐወተው ጀዋእዝ ተህየበው። ዲብ ምዴርየት ዐዲ ቀየሕ ምን ረውደት እስክ ካልአይት ደረጀት ለለደርሰ 77 መአሰሰት ተዕሊም ህለያ። ዲብ ዮም 10 ወ15 ማርስ ዲብ አቅሊም ጋሽ በርከ ለሳደፈያ ክልኤ ብቆት ትራፊክ ዲብ አዳም ወማል መደረት ክምሰል አጅረያ ወካይል ኤሪና ምን ክል አካን ሐበረው። እተ ዲብ ዮም 15 ማርስ ዲብ ከጥ አቁርደት እንገርኔት ገይስ ለዐለት ዕልብ ታርገታ ER 1 C 5962 ላታ ናይ ቤት መኪነት ምን አግደ ከጥ እንደ ፈግረት ሰበት ገለበት፣ ምነ ጽዑናም እተ ለዐለው ሰለስ ነፈር መይቶ ዲብ ህለው 12 ነፈር ክምሰል ደረር ክምሰል ጀረ ዲቦም፣ መስኡል ተሕቂቃት ብቆት ትራፊክ ምዴርየት አቁርደት አሰይድ ግርማይ ወልደጋብር ሐበረ። ሰበብ ለብቆት ምን ቅያስ ወለዐል ጽዕነ፣ መትሓባር አዳም ወዐፍሽ፣ አከይ ስዋገት ወሸፋገት ክምሰልቱ ለሸርሐ አሰይድ ግርማይ፣ ሰዋጌን ምነ ምን መስኡልየት በረ ላቱ መዋዲት እንደ ትደገገው፣ እብ ቃኑን ትራፊክ እግል ሊጊሶ አትፋቀደ። እሊ ክእነ ዲብ እንቱ፣ ዲብ ዮም 10 ማርስ ዲብ ከጥ ባርንቶ ተኮምብያ፣ ምን ተኮምብያ ሸንከት ባርንቶ ትገይስ ለዐለት ER 3 B 2475 ለዕልበ ፊያት አይቬኮ ለጅንሰ ናይ ሽሕነት መኪነት እብ ሰበብ አከይ ስዋገት ዲብ ባካት ሻካት እንደ ትገለበት ምነ ጽዑናም እተ ለዐለው 44 ነፈር ክልኦት መይቶ ዲብ ህለው 42 ክቡድ ወቀሊል መዳምዕ ክምሰል ገብአ ዲቦም ምን ፖሊስ ትራፊክ አቅሊም ጋሽ ባርካ እንደ ደንገረት ለበጽሐተነ ሐብሬ ተፍህም። ዲባ ክልኤ ላብቆት ዲብ ማል ከሳር ዐባይ ጃርየት ክምሰል ህሌትመ ተአመረ። ሓይሳም ወሓይሳት ምን አክባር ቀበት ዐድ ዲብ አክባር ካርጅ ሐቆለ መዐደይት እግል ንትዐዴ ቱ። አክባር ካርጅ እብ እስራኤል ነነብት ቱ። ብዝሓት ድወል አውሮባ ወከናዳ፣ እስራኤል ዲብ ልብናን ትወድዩ ለህሌት ዐመልያት ዴሽ አገር አጊድ እግል ልብጠር ትላከያ። ለድወል እለ ሊከ ለቀደመያ፣ ዲብ ዮም 16 ማርስ እስራኤል ዲብ ግብለት ልብናን ዐመልያት ዴሽ አገር ሐቆለ አንበተት ቱ። ሜርሐት ከናዳ፣ ፈረንሳ፣ ጀርመን፣ ኢጣልያ ወብሪጣንያ ዲባ አፍገረው ሸርሕ ሕበር፣ ለዐመልያት መሻክል እንሳንየት ክቡድ እግል ልሰብብ ወለደግሽ ለኬልም ክምሰልቱ ተሐበረ። እምበል እሊመ፣ ሐል ስያሲ እግል ልምጸእ፣ ፍንጌ ወካይል እስራኤል ወልብናን ህድግ ዲብሎማሲ እግል ልግባእ አትፋቀደው። ሐረከት ሕዝብላህ መርባትለ እብ ህጁም አሜሪከ ወእስራኤል ናይ ለትቀተለው ሜርሐት ደያናት አየቱላህ ዐሊ አልኸማኢኒ እግል ተአቅስን፣ ዲብ እስራኤል ህጁም ሐቆለ ወዴት፣ እስራኤል ዲብ አህዳፍ ናይለ ሐሽም ስሎሕ ዘብጥ ወደ ክምሰል ህሌትመ ልትአመር። እብ ህጁማት እስራኤል 100 ጅነ ለብእቶም ዝያድ 800 ልብናንይን ክምሰል ቀተለው ወዝያድ 2000 ክምሰል ተሓከረው ተቃሪር ዲብ ለሐብር፣ መላይን ብዕዳም ህዬ ክምሰል ትሸዕተረው ልትሀደግ ሀላ። እሊ ክእነ ዲብ እንቱ፣ ርኢስ ዶናልድ ትራምፕ አምን ከሊጅ ሆርሙዝ እግል ለአድምና ሰብ ሽርከት ድወል መራክብ ሐርብ እግል ልንደአ ለቀደመዩ ጠለብ ከብተ ክምሰል ኢረክበ ልትሸረሕ ሀላ። ውዘራእ ካርጅየት እትሓድ አውሮባ ዲብ ዮም 16 ማርስ ዲብ ብራስልስ ቤልጁም ዲባ ወደወ ህድግ ለጠለብ ክምሰል ነክረው ወጀርመን ለብእተን አንፋር ኔቶ ዲብ ምግባይ ምፍጋር ጸሓይ ክሉቅ ለሀለ መሻክል ዐስከሪ እግል ልትሓበራሁ ክምሰል ኢልሐዝያ እኩዳት ህለያ። ሩስያ ወትርክ ለለሓብር ከጥ ጋዝ ጠቢዐት ክምሰል ሸቅያ አትአመረያ። ውዘራእ ካርጅየት ክልኤ ለዱለት ዲብ ዮም 17 ማርስ ዲባ ወደወ ናይ ተለፎን ህድግ፣ እግል ዓቅቢት ለከጥ ለገብእ ሽቅል በንበን ልግባእ ወእብ ሕበር ወራት አምን እግል ትደቀብ ዲቡ ክምሰልቱ ሸርሐው። ወዚር ካርጅየት ሩስያ ሰርጌ ላቭሮቭ እብ በሐር ጸላም ለልሐልፍ ከጥ እግል ልትዐንቀፍ ለገብእ ዐዳዋት ዘይድ ክምሰል ሀላ አትዐገበ። ለከጥ እግል ትርክየ ሌጠ እንዴ ኢገብእ፣ እግል ድወል አውሮባ ብዕዳትመ አግደ ዒን ጋዝ ጠቢዐት ክምሰልቱመ ልትሀደግ። ሐቆ ሐርብ ዩክሬን ዲብ ክጡጥ ጋዝ ወብትሮል ዐዳ ለገብአ ዛህራት እርሃብ ክምሰል ወሰካ ሕኩመት ሩስያ ተሐብር ጸንሐት ተ። እሊ ክእነ ዲብ እንቱ፣ ውዘራእ ካርጅየት ሩስያ ወትርክ ዲብ ዐቦት ዕላቃት እቅትሳድ ወትጃረት ዐዶታቶም ክምሰል ከድሞመ ሻርሓም ህለው። ናይ ደንጎበ ከበር ብሪጣንያ ወዩክሬን። ብሪጣንያ እግል ዩክሬን ለትወድያ ሰዳይት ዐስከርየት ክምሰል ተዓብያ ርኢስ ውዘራእ ኬር ስታይመር ሸርሐ። እሊ ለሐበረ ርኢስ ዩክሬን ቮሎዲሚር ዜሌንስኪ ወርኢስ ውዘራእ ኬር ስታይመር ዲብ ዮም 17 ማርስ ዲብ መዲነት ለንደን ዲባ ወደወ ህድግ ቱ። ለሜርሐት ዲብ መዓወነት አምን ወዐስከርየት ለረከዘ እትፋቅያት ክምሰል ፈረመውመ አትአመረው። ክም ክፋል ለእትፋቅያት ብሪጣንያ እግል ዩክሬን ድሮናት ጥውር ወሰብ መቅደረት ዐስከርየት እግል ትንደእ ዲበ ክምሰልቱ ሻርሐት ህሌት። ብሪጣንያ እግል ዩክሬን ሰዳይት ዐስከርየት ዐባይ ምነ ወድያ ለህለየ ድወል አውሮባ ወአንፋር ሕልፍ ኔቶ ክምሰልታመ ተቃሪር ለአፍህም። ድወል አውሮባ ሐርብ ዩክሬን እብ ህድግ እግል ልስከብ ዲበ ገብእ ለሀለ ጅህድ እግል ልትሓበረ ክምሰል ኢልሐዝያ፣ ሕኩመት ሩስያ ዲበ ሐልፈት አተሉት ክምሰል አትዐገበት ልትዘከር። አሜሪከ ወሩስያ ለሐርብ እብ ሰላም እግል ልስከብ መባደራት ዲብሎማስየት ናስአ ክምሰል ህለያመ ልትአመር። ሓይሳም ወሓይሳት ናይ እለ ሳዐት አርእስ አክባር እግል አስማዕኩም ከእግል አትምም። ወጠንያይ ፈሪቅ ኮበሪት እግር ኤረትርያ ዲብ ጅግራ ቀደም ተስፍያት ትልህያ ካስ አፍሪቅያ 2027 ክምሰል ሻርክ ተሐበረ። ዲብ ምዴርየት ሐጋት ረውዳት እብ ዕጹፋት ክምሰል ወሰከ ትሸርሐ። ሳምን መዳርስ ምዴርየት ዐዲ ቀይሕ ተመት። ምን አክባር ካርጅ፣ ምዲር ወጠንያይ መርከዝ ድድ እርሃብ አሜሪካ እብ ምራዱ ምን ስልጠቱ ክምሰል ልትከሬ ሸርሐ። ሩስያ ወቱርክያ ለልሓብር ከጥ ጋዝ ጠቢዐት ክምሰል ሸቅያ አተመረያ። ብሪጣንያ እግል ዩክሬን ለትወድየ ሰዳይት ዐስከርየት ክምሰል ተአብያ ርኢሰ ሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና ወኩሉ ዓም ወአንቱም ብኼር።